ତ ଫ୍ରେଣ୍ଡସ୍, ଫାଇନାଲି ଆଜି ଆମେ ଆସି ପହଞ୍ଚି ଗଲୁ ବୌଦ୍ଧ। ମୋର୍ ଗାଡ଼ି ପାର୍କ କରିଦେଲି। ଆର୍ ଏନୁ ସିଧା ପଲେଇ ଆଇଲି ଯେନ୍ ବୌଦ୍ଧରେ ବଜାର ଯେନ୍ ବସୁଛେ ରବିବାର ଦିନ, ସେ ମାର୍କେଟ ଭିତରେ ପହଞ୍ଚି ଗଲୁ। ଦେଖୁନ୍, ଚାରିଆଡ଼େ କେନ୍ ପ୍ରକାର ପନିପରିବାର ବଜାର ବସିଛେ। ଏପଟେ ଦେଖୁନ୍। ହଁ, ସେ ବି ପକେଇଲାନ। ଏ ବଜାରଟା ଅଛେ କଚେରୀ ରୋଡରେ। ଏ ଦୁରିଆରେ ଆପଣ ଦେଖିପାରୁଥିବେ, ମିଶନ କାଫେ କ୍ୟାଣ୍ଟିନ୍ ଅଛେ, ଯେନେ କି ଆମେ ଏନକେ ବାହାରଲୁ ସକାଳୁ ସକାଳୁ ଟିଫିନ୍ ଟେ କରବାର୍ ଲାଗି। ଦେଖୁନ୍, ଏନେ ପିଙ୍କି କେନ୍ତା ଝୁଣ୍ଟେଇ ହେଇ ପଡ଼ଲେ, ଉପର ମୁହାଁ ହେଇକି ଯାଉଥିଲେ। ତାରପରେ ଆମେ ଏନେ ଆସିକିରି ମିଶନ କାଫେ କ୍ୟାଣ୍ଟିନ୍ନୁ ଖାଇବାର ଅର୍ଡ଼ର କରବାର୍ ଲାଗି ବାହାରଲୁ। ଦେଖୁନ୍, ଏନେ ପିଙ୍କି କେନ୍ତା ଖାଇବା ଅର୍ଡ଼ର କରବାର୍ ଲାଗି ଯାଉଛନ୍, ସେ ରନ୍ଧା ଘର ଆଡ଼େ ବୁଲି ବୁଲା ଦେଖିଲେ। ଟିଫିନ୍ ଖାଇ ସାରିକି ଆମେ ବାହାରି ପଡ଼ଲୁ, ଯେନ୍ଥିର୍ ଲାଗି ଆମର ଆଜି ଆସବାର ଥିଲା, ସେନ୍କେ ବାହାରି ପଡ଼ଲୁ। ବୋଇଲେ ଆପଣମାନେ ଜାଣିପାରୁଥିବେ କାଇଁଥିର୍ ଲାଗି ଆମେ ଆସିଥିଲୁ ଯେ। ଆମେ ପହଞ୍ଚି ଗଲୁ ସେ କପଡ଼ା ବଜାରକେ, ସମ୍ବଲପୁରୀ କପଡ଼ା ବଜାରକେ। ଦେଖୁନ୍, ଇଟା ଆମେ ଚାରିଆଡ଼େ ଆମେ ଲୁଗା ଖଣ୍ଡେ କିଣବାର୍ ଲାଗି ଆଇଛୁଁ ଯେ ବୁଲୁଛୁଁ, ସବକ ନିକେ ଦେଖୁଛୁଁ, ପ୍ରତ୍ୟେକ ଦୁକାନ ପାଖକେ ଯାଇକି ପଚାରୁଛୁଁ, ରେଟ୍ ବାଟ୍ ପଚାରୁଛୁଁ, ଯେନ୍ ଲୁଗାଟା ଭଲ୍ ଲାଗବା ସେଟାକେ କିଣବାର୍ ଯୋଜନାରେ ଅଛୁଁ। ଦେଖୁନ୍, ଏନେ ଆମେ ବୁଲୁଛୁଁ, ଏନେ ପ୍ରାୟ ଇ ଲୁଗାଟାକେ ଦେଖା ଦେଖି ଚାଲିଛେ। ଏଇଟା ଗୁଟେ ପାଟ ଲୁଗା ହେ। ଏଇଟା ସେ ଭାଇଙ୍କର ସାଙ୍ଗେ ଆମେ ରେଟ୍ ବାଟ୍ ବୁଲାବୁଲି କରୁଛୁଁ, କପଡ଼ା ଦେଖୁଛୁଁ। ଆରୁ ଚାଲିଛେ କେନ୍ତା କଥାବାର୍ତ୍ତା ହେବା, କେତେ କାଣାରେ ପଟବା, କାଣା କାଣା ପଟବା। ଆପଣମାନେ ତ ଜାନିଛନ୍, ଲୁଗା ଜିନିଷ୍ କିନଲା ବେଲକେ କିଛିଟା ପଟାପଟି ରେଟ୍ ବାଟ୍ ନାଇଁ କଲେ, ବାର୍ଗେନିଂ ନାଇଁ କଲେ ଜିନିଷଟା ଆନବାର୍ ଲାଗି ଭଲ୍ ନାଇଁ ଲାଗେ। ବାର୍ଗେନିଂ କଲା ଭିତରେ ଆମର୍ ସାଙ୍ଗେ ରେଟ୍ ବାଟ୍ ନାଇଁ ପଟଲା। ରେଟ୍ ବାଟ୍ ନାଇଁ ପଟଲା ବୋଲେ ଆମେ ଫେର୍ ଦେଖଲୁ, ଆର୍ ବହୁତ ଗୁଡ଼େ ଦୁକାନ ଥିଲା, ସିଆଡ଼େ ଫେର୍ ବୁଲି ବୁଲାକି ଯିବା ଲାଗି ଆମେ ବାହାରି ପଇଲୁ। ଦେଖୁନ୍, ଭାଇ ସାଙ୍ଗେ ତଥାପି ନାଇଁ ହେଇପାରି ଆମେ ଇନୁ ଇନକେ, ଇନୁ ଇନକେ ସବୁଆଡ଼େ ବୁଲୁଛୁ। ପ୍ରତ୍ୟେକ ଦୁକାନ ଅଛେ, ସବୁ ଦୁକାନକେ ଯାଇ ପଚାରୁଛୁ, ପଚାରି ପଚାରିକି ଆମେ ବୁଝୁଛୁ ଯେ ରେଟ୍ ଆକ୍ଚୁଆଲ କେତେ କାଣା। ବାର୍ଗେନିଂ କଲେ ତ ଏନ୍ତା ହେସି। ସବୁ ଦୁକାନ ଯେହେତୁ ଗୁଡ଼ାଏ ଦୁକାନ ବସିଛେ ଇନେ, ପାଖାପାଖି 100ଟା 200 ଦୁକାନ ବସିଛେ, ସେନ୍ ସବୁ ଦୁକାନେ ପଚାରମା। ଯେହେତୁ ଆଇଛୁ ଆମେ, ତ ଇନକେ ଯାଇକି ପଚାରୁଛୁ, ସେନକେ ପଚାରୁଛୁ, ବାକି ଲୋକମାନେ ବି ଆଇଛନ୍, ସଭେ କିନୁଛନ୍, କିନବାର୍ ଲାଗି ବାହାରିଛନ୍। ଦେଖୁନ୍, ଖାଲି ସମ୍ବଲପୁରୀ, ସମ୍ବଲପୁରୀ ଯେନ୍ ପାଟର୍ନ କହିବେ ଆପଣ, ପୋଷାପାଲି କହିବେ, ଆର୍ କାଣା କାଣା ଯେ ଯେନ୍ ଯେନ୍ ପାଟର୍ନ ମାନେ ଜାନିଛନ୍ ଆପଣ ତଳେ କମେଣ୍ଟ କରବେ। ଏ ଦେଖୁନ୍, କେତେ ଗୁଡ଼େ ଲୁଗା ଅଛେ, ଶାଢ଼ୀ ଅଛେ, ଆମର୍ ମା ମାନଙ୍କର ଏ ବୟସିଆ ଶାଢ଼ୀ, ଆଉ ବାହାଘରିଆ ଶାଢ଼ୀ। ଦେଖୁନ୍, କେତେ ଫ୍ରକ୍ ଅଛେ, ଆଉ ଡ୍ରେସ୍ ବି ସବୁ ଲାଗିଛେ ଇନ। ଇନେ ସବୁ ପ୍ରକାର କପଡ଼ା, ସାର୍ଟ, ପଞ୍ଜାବୀ, କୁର୍ତ୍ତା, ଛୁଆନୁ ନେଇକିରି ବୁଢ଼ା ମାନଙ୍କର ଲାଗି, ୟଙ୍ଗ ପିଲାମାନଙ୍କର ଲାଗି ସବୁ ପ୍ରକାର କପଡ଼ା ମିଲସି। ଦେଖୁନ୍, ଇନେ କେତେ କେତେ ଆମର୍ ବେପାରୀ ଭାଇମାନେ ବି ଆସୁଛନ୍, ଯେନ୍ଟା କି ନିଜେ ବୁଣୁଛନ୍, ହାତ ବୁଣା ଲୁଗା ସବୁ ଆଣିକିନି ବିକୁଛନ୍। ଆମର ଯାହା ହଉ, ରବିବାର ଦିନ ଗୁଟେ ଏଇଟା ବୌଦ୍ଧରେ ବସୁଛେ, ସମ୍ବଲପୁରୀ ବୋଲି ଯେନ୍ଟା କିନି ବିଶ୍ୱ ଦରବାରରେ ପରିଚିତ ହେବା ଲାଗି ଚାଲିଛେ। ତ ସେ କପଡ଼ାଟା ସଭେ ପିନ୍ଧିଲେ ସମ୍ବଲପୁରୀ ଲୁକ୍‌ଟା ତାର ଅଲଗା ଦିଶସି। ସେଥିଲାଗି ଇନକେ ପ୍ରାୟ ସମସ୍ତେ ଦୌଡ଼ସନ୍ ଏଇ ସମ୍ବଲପୁରୀ ଲୁଗା କିନବାର୍ ଲାଗି। ଭଲ୍ ରେଟ୍ ବି ମିଲସି। କାଇଁ ବେଶୀ ଗୁଟେ ଦୁକାନ ଆସୁଛି ତ, ଆପଣମାନେ ବାଛି ବୁଛାକି ଆଣିପାରବେ। ଦେଖୁନ୍, ଇନେ ଆମର୍ ଜେଣ୍ଟସ୍ ମାନଙ୍କର ଲାଗି ସାର୍ଟ, ଏଟା ଥାନ କପଡ଼ା ଅଛେ, ଇନେ ଖଣ୍ଡେ ମୁଇଁ ଥାନ କପଡ଼ା ଖଣ୍ଡେ କିନଲି। ଏଟା ଲେଡିଜ୍ ମାନଙ୍କର ଲାଗି ଫ୍ରକ୍ ଅଛେ, କୁର୍ତ୍ତି ଅଛେ। ଆପଣମାନେ ଯେନ୍ଟା ଚାହିଁବେ ସେଟା ପାଇପାରବେ ଇନୁ। ସମ୍ବଲପୁରୀ ଭେରାଇଟିର, ବିଭିନ୍ନ ଭେରାଇଟିର ଲୁଗା ଅଛେ, ପାଟ ଅଛେ, ଦେଖବେ। ଇନ ଆସିକି ନେଇ ପାରବେ ବି। ଆପଣମାନଙ୍କର ଯଦି ଟାଇମ୍ ହେବା ବୋଲେ ଇନେ କେତେବେଳେ ଆସିକି ବୁଲି ବୁଲାକି ଯିବେ, ନେଇ ପାରବେ। ଭଲ୍ ରେଟ୍ ଦାମ୍ ପଟେଇ ପାରଲେ ଭଲ୍ ମିଲବା। ତ ଇନେ ଦେଖୁନ୍, କେତେ ଗୁଡ଼େ ଦୁକାନ ଅଛେ। ଆର୍ ଏପଟେ ଆପଣ ପଛପଟେ ଦେଖୁଥିବେ ସେ ପନିପରିବା ବଜାରଟା। ତ ଫାଇନାଲି ଆମେ ବୁଲି ବୁଲା ଗଲା ପରେ କିନ୍ସିନେ ଲୁଗା ନାଇଁ ପାଇଲୁ, ସେ ଲୁଗାରେ ଖାଲି ମନ୍ ଲାଗିଥିଲା। ତ ଆସିକି ସେ ଲୁଗା ନିକେ ଆମେ ରେଟ୍ ବାଟ୍ ପଟେଇଲୁ ସେ ଭାଇ ସାଙ୍ଗେ, ସେ ଅଜିତ ମେହେର ଭାଇ ସାଙ୍ଗେ। ତ ଇନେ ସେ ଲୁଗା ବାବଦରେ ଆମର୍ ଚାଲଲା, ଆମେ କିନା ବିକା କଲୁ, ରେଟ୍ ବାଟ୍ ପଟେଇକି ତାକୁ ପଇସା ଦେଲୁ। ଦେଖୁନ୍, ଏ ଲୁଗା ବା ଏଇଟା କାଣା ପାଟ ଆଏ କି ଲୁଗା ଆଏ କି କାଣା ଯେ, ଆପଣ ତଳେ କମେଣ୍ଟ କରବେ। ଭିଡ଼ିଓଟା ଲାଇକ୍, ସେୟାର ଆର୍ ତଳେ ଲେଖାଥିବା ସବସ୍କ୍ରାଇବ୍ ବଟନ୍‌କେ ଓକେ କରବେ। ଭିଡ଼ିଓଟାକେ ଆରମ୍ଭରୁ ଶେଷ ଯାଏଁ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।